ሰኒ ወዕላም ወሰኒ ማስያም ሓይሳም ወሓይሳት መተቅብለት ተልፍዝዮን ኤርትርያ፣ ዮም ሰንበት ንኢሽ 28 ማርስ 2026 ቱ፣ ሳዐት 8 ጋብላ ናይ እለ ሳዐት አክባር ቀበት ዐድ ወካርጅ ግንቀድም እግልኩም ቱ። አሰልፍ ከማ አዩዱ በረስ አክባር ግንአስተብዴ። ሰፊር በየነ ርእሶም ዲብ ህድግ ዲብሎማስየት አፍሪቀ ሻረከ። ዲብ እስብዳልየት መርጀዕየት ብርሃን ዓይኒ ዐመልየት ቅርሐት ዕንታት ገብአ። መፎድየት ዓዳት ወርያደት ፍልም ወድራመ ለአድረሰቶም ደሐረው። ምን አክባር ካርጅ፣ ኢራን ዲብ ስዑድያ ለሀለ መርከዝ ዴሽ አሜሪካ ህጁም ከምሰል ወዴት ሐበረት። ህንድ ዐስከርያይ መቅደረታ እግል ተአተርድ እትፋቅ ምስል ሩስያ ወዴት። ሚዛንየት ድፋዕ ሕኩመት ዩናን ለልትቃወም አሴራር ሰላም ገብአ። አርእስ አክባር ታብዑ ጸናሕኩም፣ ዲብ ተፋሲል አክባር ግንትዐዴ። ሰፊር ኤርትርያ ዲብ ኬንያ አሰይድ በየነ ርእሶም፣ እብ መክተብ መሕደሮ መአሰሰት መነዘመት ምጅልስ ቅራን ቃረት አፍሪቃ ልትነዘመ፣ ዮም 23 ወ24 ማርስ ዲብ ናይቮሻ ኬንያ ለሰርገለት ናይ ሖል ጀልሰት ዲብሎማስየት አፍሪቃ ሻረካ። እሊ አተላላይ ዐማር መዳይን አፍሪቃ ቀድየት አብያት ከም መሻቀይ መትነፋዕ በትብል ስቅራት ለገብአ ናይ ሖል ወዕላ፣ ቀድየት አብያት ከም አግደ አሳስ እንደ ገብአት ዐቦት መዳይን አፍሪቃ እብ ኩሉ ጀዋንቡ እግል አሳድር ወትትአከድ ለአመመ ዐላ። ሰፊር በየነ እት ቀድየት መሕገዝ አብያት ወዐማር መዳይን አፍሪቃ ተቀደመየ ከሊመት፣ ለዲብ አፍሪቃ እብ ሻፍግ ተዐበ ለህሌት ዐማር መዳይን ሻፍግ ወናይ ሕበር ስትራቲጂያይ ከምሰል ለትሐዝየ አፍሀማ። እብ ፍንቱይ ዕላቀት ብሩር ወመዳይን እበ ልብል ፍክረት ከም አግደ ሐል እንዴ ነስአት፣ ዐማር መዳይን ተጠውር ሐያት እቅትሳድ ብሩር እግል ትትዐወት ከምሰል ኢቀድር ሸርሐ። ዲብለ መናሰበት እብ ክሱስ ለመጽእ ወርሕ አብሪል ለትገብእ ጀልሰት መዳይን አፍሪቃ፣ ዲብ ወርሕ ማዮ ለትገብእ ድንያይት ጀልሰት መዳይን ተሀደጋ። ዲብ ደንጎበ ሙሽተሪከት ሀደፍ ዐማር ዳይም እግል ልትዐወት ለሰዴ ቀራራት እንዴ ሓለፈው፣ ፍንጌ ሕኩመት ወመአሰሳት ማልየት ለህሌት ዕላቀት እግል ትተረድ አተፈቀው። ዲብ እስብዳልየት መርጅዕየት ብርሃነ ዓይኒ እግል ዝያድ 500 ምን መዋጥኒን ዐመልየት ቅርሐት ዕንታት ገብአ። ተፋሲል እለ ከበር መንሱር ዑስማን እግል ተቀድሙ ቱ። ዲብ እስብዳልየት መርጅዕየት ብርሃን ዓይኒ መሻክል ቅርሐት ዕን ለዐለ እሎም፣ ምን ኩለ ወጠን ለመጸው 525 መዋጥን ምን ዮም 25 እስክ ዮም 28 ማርስ ዐመልየት ገብአት። ዲብ እስብዳልየት መርጅዕየት በዐል መቅደረት ሕክምና ዕንታት ዶክተር ኢዮብ በየነ እግል ኤሪና እት ለሀበየ ሐብሬ፣ ለእብ መጆብ ፊራሮ ለገብአት ዐመልየት አተላላይ ናይለ ዐወር እግል ዳፍዖት እብ ደረጀት ወጠን ገብእ ለሀለ ጅህድ ክምቱ እንደ ሸርሐ፣ ቅርሐት ዐወር ለተአመጽእ ድቅብት ምንማታ ዲብ ወቅቱ ዋጅብ ሕክምና ገብአ እግለ ምን ገብእ ክም ተሐዬ፣ ዲብ ግላኮማ ጠወረት ምን ገብእ ላኪን ዐወር ዳይም እግል ትሰብብ ክም ቀድር አፍሀማ። ዶክተር ኢዮብ እንደ አትላ፣ ዐመልየት ቅርሐት ዕን እት ሰነት አርበዕ መረት እብ ገበይ ንዝም እግል ትግበእ ስታት እንደ ፈግራ ልትከደም ዲቡ ክም ህላ፣ እሊ ወራት እሊ እግል ልትዓወት ህዬ ጥዉር አላት ሕክምና ዕንታት ወካፌት መቅደረት አዳም ዕንዱቃም ክም ህለው እንደ ሸርሐ፣ ምን ክፍለት ወርሕ ጃንዋሪ ሰነት 2026 እስክ እላ ዲብላ እስብዳልየት እብ ዓመት እግል ዝያድ 880 መዋጥን ዐመልየት ክም ገብአት አብርሃ። ቀደም ዐመልየት ታያን ርሒብ ክም ወደው፣ እብለ ረክበወ ፍገሪት ህዬ እግል ኩሉ መዋጥን ሕር ከደማት ሕክምና ክም ለሀይቦ ሐቆለ ሐበራ፣ ዲብ ሰልፋይ ሰለስ ወርሕ ናይ ሰነት 2026 ዲብ ምዴርያት ቅብለት በሐር ቀየሕ በህለት ነቅፋ፣ አፍዐበት ወግንዳዕ ክምሰልሁመ እት አቅሊም ምግብ ለገብአት ዐመልየት ዲብለ አቃሊም ብዕድመ እግል ትግበእ ክም ቱ ወደሐ። ዐመልየት ለገብአት እግሎም ጀሃት ዲብ በሀበው ረአይ፣ እብለ ገብአት እሎም ዐመልየት መሻክሎም እንደ ትገልጸጸ ክም ሐዲስ በርሀት እግል ልርአው ክም ቀድረው ፈርሐቶም ቅያስ ክም አለባ እንደ ሸርሐው፣ ለገብአት እሎም መራዐየት ሕክምና ሐመደው። እት ሰነት 2025 ዲብ ኩለ ወጠን እብለ ገብአት ፊራሮ ዐመልየት ቅርሐት ዕን ዝያድ 6000 መዋጥን ዐመልየት ክም ገብአት እሎም ወሳይቅ እስብዳልየት ብርሃን ዓይኒ ወደሕ። ሹክረን መንሱር ዑስማን። ዲብ ብዕድ ከበር ምን ንትዓደ፣ መፎድየት ዓዳት ወርያደት እግል መደት ስስ ወርሕ እብ መጃላት ፍልም ወድራመ ለአድረሰቶም 75 አንሳት ለብቶም እት ወ30 ሸባብ ፈናኔን መናሰበት 27 ማርስ እድንያይት አምዕል መስረሕየት አድሐረት። እሊ እብ መቅደረት ናይ ክርስ ናይለ መፎድየት ለተሀየበ ተእሂል ገበይ ክታበት፣ አርትዖት ወተማሲል መስረሕየት ፍልም ከምሰልሁመ ፍንጌ ድራማ ወፍልም ለሀለ ፈርግ ወዕላቀት ለረከዘ ዐለ። ዲበ መፈውድ ዓዳት ወርያደት ሰፊር ዘመደ ተክለ ለሐድረ ዲበ ዲብ ሲነማ አዝመረ ለገብአት ዓደት ልእከት እድንያይት አምዕል መስረሕየት ቀርአ። ወኪለት መድሐረት እተ አስመዐታ ከሊመት፣ ዮም ዓመት ዲብ አሌላት ሰልፋይ መህረጃን ፍልም አስመራ ገብእ ሰበት ህላ፣ ፍንቱይ ከም ወድዩ እንዴ ሸርሐት ለነስአዉ ተእሂል ለእብ ለመድ ለልተብዕዉ ለጸንሐው ገበይ ለለቀይር ወለጠውር እንዴ ገብአ ከም ረክበዉ ወእብ ጅንስ ወደረጀት ወብቅዐ ለዐባ ሹቅል ፈን እግል አፍረዮት ህዬ እብ ነሻጥ ከምሰል ሸቁ አከደት። ዲብ ደንጎባ እብ ደረሳ ለዳለ አሽቃል ፈን ዲብ ሙሽተሪከት ቀደማ። ዲብ መዲነት ከረን መትነዛም ሸባብ ሸቃለ ወራታቱ ጌመመ። ዜማ ተቅሪር እግል ሀለ ግናቱ ምን ሳልሕ ሙሰ ወድ ሐቢብ። መትነዛም ሸባብ ሸቃለ ዲብ ሙዴርየት ከረን እት ለሐልፈት ሰነት ለሰርገለዩ ወራታት ለጌመመ ወናይለ መጽእ በርናምጅ ለሀድገ ዲቡ እጅትማዕ እት ዮም 26 ማርስ ሰርገለ። መስኡል ወቀይ ተናዚም መሕበር ወጠን ሸባብ ወደረሰ አቅሊም ዐንሰበ ሻብ መርሃዊ ዘርአይ፣ እት ሸባብ ለአተጅሀ በርናምጅ ፈዛዐት መትነዛም ወመትዐንዳቅ ፈህም ሕበር እንደ ከልቀ፣ ዐውቴታት እግል ልትሐፈዝ ወንቁስ ሐል እግል ልግበእ ዲቡ ለአመመ ክምቱ ሸርሐ። ሸክል ወተንዚም ሸባብ እስክ እዳረት ዳሕየት እብ ተማሙ ሰበት ኢበጽሐ፣ ሕዱድ መትነዛም ሸባብ ወደረሰ ክምሰሌሁመ ፈዛዐት ስያሰቶም እግል ትትወቀል ለገብአ ወቀይ ካፊ ሰበት ኢዐለ፣ ምን አግደ ድዑፋት ወመሐገዝ ክምቱ ሻብ መርሃዊ እብ ተውሳክ ሐበረ። መስኡል መሕበር ወጠን ሸባብ ወደረሰ አሰይድ አዛዚ በረከትአብ እብ ጀህቱ፣ አህዳፍ መትነዛም ሸባብ ሸቃላ ለረክበው ተጃርብ ሽቅል ወደረጀት ተዕሊም እግል ልተረድ፣ ተእሂላት ምህነት ወመሓደራት እንዴ ትነዘማ ወራታት ሸባብ ሸቃላ እግል ልትወቀል ክም ፍገሪቱ ህዬ፣ እግል ሜርሒት ለገብኦ ሸባብ እግል ልትሐረው ክምቱ ወደሐ። መስኡል ሽኡን ስያሰት ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ዐንሰበ አሰይድ ምሉእ ተስፈማርያም እብ ጀህቱ፣ መትነዛም ምንለ ጀብሀት ሸዕብየት ምን መደት ረያም እንዴ አንበተት ከድም ዲቡ ለጸንሐት ምህም ቅወት ክምቱ እንዴ ሐበረ፣ በርናምጅ ዋርሳ እግል ልትከደም ዲቡ ትፋነ። መሻርከት እብ ተረቶም፣ ዲብ ሕፍዘት ሰዋልፍ ወጠን ፈዛዐት ለወቅል በርናምጅ እብ ትሉሉይ እግል ልትነዘም፣ ከምሰሌሁመ ዶር ሸባብ ዲብ መሕበር እግል ልዕቤ ትፋነው። እሊ ክእነ ዲብ እንቱ፣ እብ መናሰበትላ ቃናና ተአምርተ ሰዋልፍና እበ ትብል ስቅራት፣ ምን ዮም 26 ኦጎስት እስክ ዮም 5 ሰብተምበር ሰነት 2025 ዲብ መዲነት ከረን ለገብአ ሳልፋይ ወጠንያይ ሳምን ቀሒት ዕንቦበ ኤረትርያ፣ እብ ፍረቅ ቀሒት ዕንቦበ ናይ አቃሊም ለዳላ ጽበጥ ላቡ ቪድዮ ለከስስ ተውዴሕ ዲብ ዮም 26 ማርስ እት መዲነት ከረን ተሀየበ። ሐምደካ ሳልሕ ሙሰ ወድ ሐቢብ። እት አቅሊም ግብለት ሙዴርያት ዐዱ ካለ፣ ማይ ምኔ ወእምነ ሐይሊ ምን ዮም 22 እስክ ዮም 24 ማርስ ሳምን መትነዛም ሸባብ ገብአ። ለበርናምጅ ፈን፣ ማዕሉማት ለጸብጠ ጅግራታት፣ ዕፌ ወምህዞ ሰናዐት፣ ከምሰልሁመ ፈዳብያም ደረሰ አትናያት ለከምክም ዐላ። መስኡሊን መሕበር ወጠን ሸባብ ወደረሰ ዲብለ ሙዴርያት ዲብለ ቀደመዉ ሸረሕ፣ አግደ ሀደፍ ናይለ ሳምን እግል ሸባብ ዲብ መርሐለት ጅግራ እንዴ አቴከ ብቅዒሆም ከም ለዐበ ውድየት ከምሰልቱ ሐበረው። ብቅዐ አካዲምየት ወቴክኒክ ለጸብጠ ከምሰልሁመ ሸንሀት ምህዞ ወብሕስ ለቡ ሻብ እግል ልፍሬ ምን ዐባዪ አህዳፍ መሕበር ከምቱ እንዴ ሐበረ፣ መስኡል ፈርዕ መሕበር ወጠን ሸባብ ወደረሰ አቅሊም ግብለት አሰይድ ግርማይ ገብሩ እብ ጀህቱ፣ መፍርየት ወመስኡልየት ለለረፍዕ ሸባብ እግል ልትበኔ ፊራሮ ሕበር ከም ለአትሐዜ አፍሀማ። ሙሽተሪከት ዲብለ ቀደመዉ ረአይ፣ ለበርናምጅ ምን ኬንለ ጅግራ እግል ፈዳብያም ደረሰ አትናያት ከምሰልሁመ ዲብ ፈን ወምህዞ ለሻርኮ ወውህበቶም እግል ልጠውሮ ለሰደ ሰበት ቱ፣ እግል አውስዖቱ እግል ልትከደም ፋነው። ዲብ ደንጎበ ሙደራእ ሙዴርያት ዲብ ብንየት ወለልትአመር ፍቲ ወሽቅል ወተዕሊም ለመልክ ከምሰልሁመ ዓዳት ወሰዋልፍ ለልሐፍዝ ሻብ እግል ልትበኔ ለትኤተነ በርናምጅ እግል ልትአመር፣ ምስል መሕበር ወጠን ሸባብ ወደረሰ እብ ሕበር እግል ልሽቀው ዱሉያም ከምሰልቶም አከደው። አስክ እላ ታብዑ ጸናሕኩም አክባር ቀበት ዐድ ቱ፣ ሐቀለ መትዐዴት እብ አክባር ካርጅ እግል አቅብለኩም። መርሐበ ብኩም እብ ድግማን። አዜመ ዲብ አክባር ካርጅ እግል ንትዐዴ። ኢራን ከም በሊስ ናይላ ገብእ ዲበ ለህለ ህጁማት 28 ማርስ ጽበሕ ምድር ዲብ ስዑድያ ለሀላ መርከዝ ዴሽ አሜሪካ ህጁም ከምሰል ወዴት ሐበራ። እባ እብ ምሳይላት ወድሮናት ለገብአ ህጁም ዲብለ መዐስከር ክቡድ ደማር ናይለ ሙምተለካት ከምሰል ጀረ ለሐበረ ዔቅባይ ሰውረት ኢራን፣ ጥዉር ንዛም ድፋዕ ምሳይል አሜሪካ በረ ምን ሽቁል ከምሰል ገብአ አትአመራ። ለምስዳር ቀደም እላ ዲብ መንጠቀት ምግባይ ምፍጋር ጸሓይ ለሀለ አህዳፍ አሜሪካ ዲብለ ወዴቱ ህጁማት እሊ ለተረደ ከምቱ ዔቅባይ ሰውረት ኢራን እብ ተውሳክ አፍሀማ። ምናታ እብ ሰበት እሊ ህጁም ሐዲስ እብ ጃት አሜሪካ ለተሀየበ ሸረሕ እስክ እለ ይህላኒ። አሜሪካ ወእስራኤል ዲብ መዲነት ቡሸር ለሀለ ዲብ መትነፋዕ ሰላም ለከድም መአሰሰት ነወውየት ሸሪከት ሐጺን ኢራን ሐቆ ለሀጅመት ኢራን ዕጹፍ በሊስ ከምሰል ተህይብ ዲቡ ሕዝርት ዐለት። ርኢስ ዶናልድ ትራምፕ ዲብ ብንየት ተሕትየት ጣቀት ኢራን እግል ልግባእ ለተሐሰበ ህጁም እብ 10 አምዕል ከምሰል አትራየመዩ ሐቆ ለሐበራቱ ዲብ መአሰሰት ነወውየት ኢራን ህጁም ከምሰል ገብአ ልትሐበር ለህላ። እምበል እሊ አሜሪካ ዲብ ደውለተ ህጁማት እግል ቲዴ ለልትዓወኖ ለሀለው ድወል መንጠቀት ምፍጋር ጸሓይ ሐዘራ። ከምሰልሁመ አሜሪካ ወእስራኤል ዲብ አህዳፍ መደኒይን ደውለቱ በሊስ ዲባ እብለ ወዴቱ ህጁም አስክ እላ ዝያድ 600 መድረሰት ከምሰል ደመራ ወዚር ካርጅየት ዐባስ ዕራቅጂ ሐበራ። እምበል እሊ ዲብ መአሰሰት ዓፍየት ታሪካይ ወናይ ዓዳት መባኒ ከምሰልሁመ አብያት ሰከን አህዳፍ ህጁም ጋብእ ከምሰል ህለ ወዚር ዕራቅጂ ሸክወቱ ቀደማ። ህንድ ዐስከርያይ መቅደረታ እግል ተአተርድ 25 ቢልዮን ዶላር ለትዋገም እትፋቅ ምስል ሩስያ ወዴት። ለእትፋቅ ጥዉር ድድ ምሳይል፣ ጥዉራት ጣኢራት ሐርብ፣ ሙፈጀራት እግል ትዛበ ለቀድር ከምሰልቱ ሰብ መዝ ድፋዕ ህንድ ሐበረው። እብ አሳስ እሊ እትፋቅ ሐዲስ ህንድ ሐምስ ድድ ምሳይል እብ ተውሳክ እግል ትዛበ ከምሰልቱመ እሙር ህላ። እሰነት 2017 ሐምስ ምንለ ጥዉር ምሳይላት እግል ትዛበ ምስል ሩስያ ለአተፈቀተ ህንድ ለሰለስ ምኑ ከምሰል ሰለመቱ ተቃሪር ለአፍህሞ። ህንድ ለአጽዋር ምስል ሩስያ እንደ ገብአት እግል ተአፍርዩ ህድግ እንብተት ከምሰል ህሌትመ እሙር ህላ። እብ ደረጀት እዲና ለትወቀለ ዐደድ ዝበ ጽዋር ምንለ ወድየ ድወል ላተን ህንድ ዝያድ 60 ምእታይት ምንለ ትዛበዩ ጽዋር ናይ ሩስያ ከምሰልቱ ልትሐበር። ሕኩመት ዩናን ዲብ መጃል ድፋዕ ትወድየ ለህሌት ሚዛንየት ለልትቃወም አሴራር ሰላም ዮም 28 ማርስ ዲብ መዲነት አቴንስ ገብአ። ለአሴራር ዩናን ሰነት 2025 ለብዕዳት ድወል ኡሮባ ለትወቀለት ሚዛንየት ድፋዕ ከምሰል አፍገረት ሐቆ ለፈግረ ቀራርቱ ለጀራ። ለዛህረት ሕኩመት ዲብ መጃል ድፋዕ ትወድዩ ለህሌት ሚዛንየት እንደ አንቀሰት መጃላት እቅትሳድ እግል ትጠውር እግል ተአክትም ተሐሰበው። ዩናን ሰነት 2025 ዲብ መጃል ለከድም 27 ቢልዮን ዶላር ከምሰል አፍገረት፣ እሊ ህዬ 3 ምእታይት ናይለ ጅምለት እተያ ከምሰል አታ ኢትአመራ። ሚዛንየት አተላላይ ናይለ መቅደረት ዐስከርየት ደውለታ እስክ ሰነት 2030 ዲብለ ትወቀለት ደረጀት እግል ጠወሮት ጸበቡጥ ለሀለ በርናምጅ ከምቱ ርኢስ ውዘራእ ዩናን ክሪያኮስ ማቶሳኪስ ሐበራ። ለዐበ ክፈል ሚዛንየት ሚሳይላት፣ ድድ ሚሳይላት፣ ሰብመሪናት፣ ጣኢራት ሐርብ ወብዕድ ሙፈጀራት እግል ትዛበ ለአመመ ከምሰልቱ ሕቡር ህላ። ዩናን 20 ጣኢራት ሐርብ አሜሪካ እግል ትዛበ እትፍቅት ከምሰል ህሌትመ ህዬ ለልትአመር ቱ። ዲብ ቃረት ኡሮባ ጃርየት ለህሌት ኢመስኩበት ድወል አዕዳእ መቅደረት ዐስከርየተን ዲብ አተረዶት ሹቁላት ከምሰል ህለያ ልትሐበር። እግል ዮም ምሴት ዱሉይ ለዐለ አክባር እግል ነአትምም ቱ። አርእስ አክባር እንዴ ደገምነ እግል ንሳረሕ ምንኩም። ሰፊር በየነ ርእሶም ዲብ ህድግ ዲፕሎማሲይን አፍሪቀ ሻረከ። ዲብ እስብዳልየት መርጅዕየት ብርሃን ዐይኒ ዐመልየት ቅርሐት ዕንታት ገብአ። መፎድየት ዓዳት ወርያደት ፍልም ወድራመ ለአድረሰቶም ደሐረው። ምን አክባር ካርጅ፣ ኢራን ዲብ ስዑድየ ለሀለ መርከዝ ዴሽ አሜሪካ ህጁም ከምሰል ወዴት ተሐበረ። ህንድ ዐስከርያይ መቅደረተ እግል ተአተርድ እትፋቅ ምስል ሩስየ ወዴት። ሚዛንየት ድፋዕ ሕኩመት ዩናን ለልትቃወም አሴራር ሰላም ገብአ። እግል ዮም ምሴት ዱሉይ ለዐለ አክባር ቀበት ዐድ ወካርጅ ዲብ እለ እግል ነአትምም ቱ። ምስል ለተሌ በርናምጅነ ምሴት ኬር ወበርከት ዲብ እንብል ንሳረሕ ምንኩም።